ବାରି, ଆରି। ଆରେ। ଆରେ। ଚୈତ ପରବ ବଡ଼ ବେଟ ଦାଣ୍ଡେ, ମିଠା ଦିଆ ନିଆ, ହେତରେ ଲୁନ୍ଦନି, ତୁଆଲୋ ଝିକା ଟାନା। ବଡ଼ ବେଟ କାଲି କରୁଛି, ଆଜି ତ ଆମେ ଟିଙ୍ଗରି ବେଟ ବାହାରିଛୁ, ଆମର ପରମ୍ପରା। ତ ଭାଇମାନେ, ନମସ୍କାର। ଏବେ ଆମର ବଡ଼ ଟିଙ୍ଗରି ବେଟ ଷ୍ଟାର୍ଟ ହେଲା। ଏବେ କେମିତି ଅଛି ସିନ୍, ଏଟା ସବୁ ଦେଖାଇବୁ। ସେଦିନ କହିଥିଲୁ, ଏବେ କାଟା ମାରବୁ, ସେଟା ସବୁ ଦେଖାଇବୁ। ଏବେ ଆଗକୁ ଯିବା। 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 ଆଜ୍ଞା ନମସ୍କାର, ଆମର କୋରାପୁଟ ପିଲାମାନଙ୍କୁ। ଆଜି ଟିଙ୍ଗରି ବେଟ ଗାଲୁନି। ଆରେ କାଲି ପରଦିନ ଆଡ଼େ ପରବ ହେଲା, ପୁଷ ପରବ କଲୁ। ଆଜି ଟିଙ୍ଗରି ବେଟ, ଆଜି ନି ଷ୍ଟାର୍ଟ କଲୁନି। ଆରେ ଯିବୁ, କାଏ ମଲବା କି କାଏ ଟେକୁବା କି କାଏ ବାରିଆ କୋଟରି କାଏଟା ମିଲଲେ ମାରି କରି ଆନବୁ। ଯିବା ବେଲା ମାରି କରି ଯିବୁ। ଆରେ ନିଶାଣି ଚିଉଣ୍ଡି ନିଶାନ ଲଗେ ନେବେ, ସେତେ ପୂଜା କରବା, ବାଜା ମାରି, ଫୁକରି ମାରି, ଏଟା ମାରି କରି ଢେମସା ଖେଲବା। ଆରେ ସଞ୍ଜ ବେଲେ ବାଜା କାଏଟା ମାରି କରି ଢେମସା ଖେଲବା, ଆରେ ସାରଦା କରବା। ଆରେ ଖାଲି ଉନି, ଆରେ ପାନି ସିସା ସି ଏଟା କରବା ମସ୍ତ ଧୁଲି, ଆରେ ପାନି ଗେନ୍ଦିଆ ପାନି ଦେ ସିସା ସି ବାଇ, ଆରେ ମାଣ୍ଡା ଗୁଣ୍ଡ ସିସା ସି କରବା। ଆମେ ମସ୍ତ ସାରଦା କରବା ଆମେ, ଆମର କୋରାପୁଟ ପିଲାମାନକେ ଜୁହାର। ଭଲ୍ ଥିଲେ ଲାଇକ୍ କରା, ସେୟାର କରା, ସବସ୍କ୍ରାଇବ୍ କରା, ଆର୍ କମେଣ୍ଟ କରା। ନମସ୍କାର। ହାଇ, ହ୍ୟାଲୋ, ନମସ୍କାର, ଜୟ ଜଗନ୍ନାଥ। ମୁଇଁ ତମର୍ ଅତି ପ୍ରିୟ ତାଙ୍ଗଡ଼ି ରସିଆ ରାହୁଲ। ମୁଇଁ ଭଲ୍ ଅଛି, ଆରି ଆମର୍ ସବୁ କୋରାପୁଟିଆ ଭାଇ ବହିନୀ ମନ୍ ଭଲ୍ ରହିବା ବୋଲି ମୋର୍ ଆଶା ହୋ ବିଶ୍ୱାସ। ତ ଭାଇ ବହିନୀ ମନ୍, ଦେଖି ପାରତେ ରହିସା, ଆମେ ଏବେ ବାହାରି ପଡ଼ଲୁ ଆଛୁ। ଆଜି ଆଛେ ଆମର୍ ଟିଙ୍ଗରି ବେଟ, କାଲିକେ ଆଛେ ବଡ଼ ବେଟ। ତ ଆଜି ଆମେ ଶିକାର କରିବା ପାଇଁ ଯିବୁ। ତ କାଏଟା ମାରବୁ କି ନ ମାରବୁ ସେଟା ତ ଦୂରର କଥା, ଏମିତି ଗୋଟେ ଶ୍ରଦ୍ଧାରେ ଖୁସିରେ ଯିବୁ। ତ ଆମେ କୁନ ବାଟେ ଗାଲୁନି, କାଏଟା କଲୁନି, କି କାଏଟା ମାରଲୁନି ନ ମାରଲୁନି, ମୁଇଁ ସବୁ କିଛି ତମକେ ଦେଖାଇବି, କେମିତି ବୁଲବୁ, କାଏଟା କରବୁ। ତ ତାର ପଛେ ନେଇକି ଏବେ କହିସି ଆମର ଶୁକ୍ରା ଭାଇନା ପଦେକ ଦୁଇ ପଦ, ତା ପଛେ ଆମର କାଳୁ ଭାଇ ପଦେକ ଦୁଇ ପଦ। କହ। ନମସ୍କାର। ଆଜି ସବୁ ଲୋକ୍ ମିଶିକରି ଗାଲୁନି, ଗାଁର ସରତେ ଲୋକ୍ ମିଶିକରି ଗାଲୁନି। କାଏ କାଟେ ଗାଗଡ଼ା ଆର୍ ଟେଙ୍ଗିଆ ଏଟା ଦାରି କରି ଗାଲୁନି, ଆର୍ ସେ ନାଇଁ। ହଁ, ତାର ପଛେ ଆମର କାଳୁ ଭାଇ କିଛି କହିସି। କହ। ଏବେ ଆମେ ଫୁଲ୍ ଏନ୍ଜୟ କରବୁ, କାଏଟା ମାରଲୁନି ସେଟା। ଆରେ ମାରଲେ, କାଏଟା ମାରଲେ, କାଏଟା କହେବା? ଢାଲ ସମ୍ବର। ହଁ, ଢାଲ ସମ୍ବର ସେଟା ବହି ନେବୁ ଆଉ ମଜା ମସ୍ତି କରବୁ। ଆରେ ସେଥିର୍ ନି। ଓ ଭାଇ ବହିନୀ ମନ୍, ଏବେ ଆମେ ବାହାରବୁ, ଡଙ୍ଗରେ ଯିବୁ, ଗାଲା ପଛେ ନେଇକି କେନ୍ତି ହେଲାନି, କାଏଟା ହେଲାନି, ସବୁ କିଛି ଦେଖୁ। ତ ଚାଲ। ଚାଲ। ତ ଭାଇ ବହିନୀ ମନ୍, ଆମେ ଏବେ ବାହାରି ପଡ଼ଲୁ, ଆମେ ଗାଲୁନି, ବାକି ଲୋକ୍ ମନ୍ ଆଗେ ଗାଲା ଅଛତ୍। ତ ଏବେ ଯିବୁ, ତାଙ୍କର ପାଖେ ମିଶିବୁ, ମିଶିଲା ପଛେ ଡିସାଇଡ୍ କରବୁ କୋନ୍ ଡଙ୍ଗରେ ଯିବାଟା କାଏଟା। ତ କାରା ମିଶା ଜବର କାରା ହେଲାନି, ହେଲେ ମିଶା ଗୋଟେ ଶ୍ରଦ୍ଧାରେ ବୁଲବା କଥାରେ ନାଇଁ କି? ଆମେ ଗୋଟେ ଗାଲୁନି ଗୋଟେ 25 ଲୋକ୍ ପାଖାପାଖି। ଦେଖି ପାରତେ ରହିସା ଭାଇ ବହିନୀ ମନ୍, ଆମ୍ ଦେଖି ପାରତେ ରହିସା, ସାନ ସାନ ହେଲା ଅଛେ। ଏତିକି ଏମିତି ତିନିଟା ଅଛି। ଏତେ ବଡ଼ ବଡ଼ ତ ନାଇଁ, ସାନ ସାନ ହେଲା ଅଛେ, ଦେଖି ପାରତେ ରହିସା। ତ ଏବେ ତ ଯୁଗ ଚେଞ୍ଜ ହେଲା, ଦୁନିଆ ଚେଞ୍ଜ ହେଲା, ସେଟା ପାଇଁ ନେଇକି ଆମର ପର୍ବପର୍ବାଣୀ, ରୀତିନୀତି ସବୁ କିଛି ଚେଞ୍ଜ ହେଲାନି। ତ ଆଗେ ବୋଲେ ଆମେ ଯେତେବେଳେ ସାନ ସାନ ରହିଲୁ, ସେତ୍କି ବେଳେ ବୋଲେ ନେଇକି ଚୈତ ପରବ ଟାଇମ୍କେ ନେଇକି ଆମ୍ ବୋଲେ ପାଚବା ପାଖାପାଖି ହେଇଥିଲା, ବଡ଼ ବଡ଼ ହେଇଥିଲା। ଏବେ ନେଇକି ସାନ ସାନ କଷି ହେଲା ଅଛେ, ବାକି ଚୈତ ପରବ ସରିଗଲା। ତ ଚାଲ ଏବେ ଯୁ ମୁଇଁ ସେ ବାଟେ ଗଲେ ତମକେ ଦେଖାଇବି। ତ ତାର ପଛେ ନେଇକି ଆମର ଚାରିଆଡ଼େ ଦେଖି ପାରତେ ରହିସା, ଏମିତି ଅଛି। ତ ସେ ବାଟେ ଅଛି ଆମର ଗାଁ, ତାର ପଛେ ଆମେ ଏ ବାଟେ ଯିବୁ। ଚାଲ, ଆମେ ଏବେ ଗାଟି ଚଗି ଚଗି ଗଲୁନି, ଆମେ ସେ ବାଟେ ଯିବୁ। ତ ଏତେ କାରା ହେଲାନି, ତ କାଇ କରୁ, ଯେତିକି କାରା ହେଲେ ମିଶା କାରା ପାରା ନ ଲାଗେ। କାଇକେ ବୋଲେ ଚୈତ ପରବର ମଜା ଗୋଟେ ଅଲଗା ପ୍ରକାର। ବେଣ୍ଟ ବୁଲବାଟା, ପାଣି ଛିଞ୍ଚା ଛିଞ୍ଚି, କାଦୁଅ ଛିଞ୍ଚା ଛିଞ୍ଚି, ବକରା ବକରି, ଏ ସବୁର ମଜା ଭାଇ, ବର୍ଷେକେ ଥରେ ଆଇସି। ତ ଯେତେବେଳେ ବର୍ଷେକେ ଥରେ ଆଇଲା ଅଛେ ବୋଲେ ଫୁଲ୍ ଏନ୍ଜୟ କରବାର ଅଛେ। ଆର ବର୍ଷ ନେଇକି ଏ ପରବ ଆଇଲା ବେଳକେ, ନା କେ ବଞ୍ଚି ରହିସି କି କେ ନ ରହେ, କିଛି ଗ୍ୟାରେଣ୍ଟି ନାଇଁ। ତ ଚାଲ, ସେ ବାଟେ ଯିବୁ, ଗଲା ପଛେ ମୁଇଁ ତମକୁ ଦେଖାଇ। କଣ ରେ? ତମେ ଜାଣିନୁ କି? କେନେ ଗଲା? ସୁଗ୍ରା ଭାଇ, କେନେ ଗଲା? ସେ ବାଟେ। ଆଜି ପୁରା ଏକ୍ସାଇଟେଡ୍ ଅଛୁ ଆମେ, କାହିଁକି ବୋଲେ ଫାର୍ଷ୍ଟ ଟାଇମ୍ ଆଜି, ବୋଲେ ଫାର୍ଷ୍ଟ ଟାଇମ୍ ନାଇଁ, ଫାର୍ଷ୍ଟ ଆଜି ଟିଙ୍ଗରି ବେଣ୍ଟ, ଆଜି ବେଣ୍ଟ ବାହାରଲୁ ଅଛୁ। ତ ଦେଖୁ, ବୁଲାବୁଲି କରୁ, କୁନ୍ତି କାଡ଼େ ମିଲଲାନି କି ନାଇଁ, ତାର ପଛେ ନେଇକି ଜାନା ପଡ଼ସି। ତ ବାକି ସବୁ ସେ ବାଟେ ଗଲା ଅଛତ୍, ଆମେ ଅଛୁ ଇଥି, ତ ଆମେ ଏ ବାଟେ ଯିବୁ। ଗଲା ପଛେ ନେଇକି ଲାଗଲାନି ଆଜି ତ ବଢ଼ିଆ ମଜା ମସ୍ତି ଏନ୍ଜୟ ହେଇସି। ତାର ପଛେ ଯିବା। ଆଜି ବହୁତ ଦିନ ପରେ ବେଟ୍ ଖାଇଲୁ। ବର୍ଷେ ପରେ। ବର୍ଷକର ପରେ ଆମେ ଆଇଲୁନି। ବେଶୀ ଦିନ ହେଲା, ବର୍ଷକେ ପରେ ପରବ ହେସି, ବର୍ଷକ ପରେ ବେଟ୍ ହେସି, ପରବ ପଛେ ଆକା। ଆମେ ବେଟ୍ ବାହାରିଲୁ ଅଛୁ, ଆମେ ଗୋଟେ ବେଶୀ ଲୋକ ନାଇଁ, ଆମର ଗାଁର ଲୋକ ମିଶାଇଲେ ଗୋଟେ, ଏବେ ଗୋଟେ ପିଲା ମାନେ ମିଶାଇଲେ, ଆରେ ବଡ଼ ବଡ଼ ଲୋକ ମାନକେ ମିଶାଇଲେ ଗୋଟେ 50-60 ଲୋକ ହେବାଇ, ସେତକି ଲୋକ ଆଇଲୁ ନା ଆମେ। ହଉ, ଚାଲ ଏନ୍ଜୟ କରୁ। ଏନ୍ଜୟ କରବୁ, ଆରେ ଗାଲା ବେଲେ ଏନ୍ଜୟ କରବୁ, ବେଟ୍ ଗାଲା ବେଲେ ଏନ୍ଜୟ କରବୁ ନାଇଁ। ଏନ୍ଜୟ କଲେ ପାରିଆ କାଟା ନ ମିଲେ, ଆକ୍ ମାରଲେ, ମାରଲା ପଛେ ଆମେ ଆକ୍ ମାରି କରି ଯିବୁ। ରେଡି, ଚାଲ। ସୁଗ୍ରା ଭାଇ, ହଁ। ଏବେ କୁନ୍ତି ଯିବୁ? ଏବେ କି? ହଁ। ଯିବା, ଏମିତି ଯାଇକରି ବନ ଭିତରେ ପୁରୀ କରି ନାଇଁ କି? ହଁ। ସେ ବାଟେ କରାହବ। ସେ ଡଙ୍ଗରେ? ହଁ, ସେ ଡଙ୍ଗରେ। ହଁ। ସେ ଡଙ୍ଗରକୁ ସେ ବାଟରେ ଯିବୁ। ଯାଇକରି ଆରେ କୁଡ୍ରି ଲଗେ ଆସିବୁ। ଏଠି ଆସିବୁ। ହଁ। ହଁ। ରେଡି ତ? ରେଡି, हम ରେଡି। ହଁ। ସେତିକି ହେଲେ ପିଲାମାନଙ୍କୁ ବୁଝାଇଥିଲା, କୋନ ବାଟେ ଯିବାଟା, କେ ଜଗବାଇ, କେ କାଇଟା କରବାଇ, ତୁଇ ସେ ଆଇଡିଆ ଦେଇଥିଲା। ହଁ, ଆଇଡିଆ ଦେଗୁଲି। ହଁ। କୋନଟା ଧରା ପଡଲେ ସେଟା ମାରିବ, ଗ୍ୟାରେଣ୍ଟି ନାଇଁ। କହି ନାଇଁ। ଯୋଉଟା ଧରା ପଡଲେ ସେଟା ନାଇଁ କି? ହଁ। ଗ୍ୟାରେଣ୍ଟି ୱାରେଣ୍ଟି ନାଇଁ ସେମିତି। 9 ନମ୍ବର ଅଛି ଯେ। ଓହୋ, ଆଚ୍ଛା ବୋଲେ ଗୋଟେ ଭଲ ଗଛ ଡାକି ନେବି ତୋକେ, ହେଲା। ହଁ, ଆର ପାଜିନା ଆର। ହଁ, ଓ ମା। ରେଡି ତ? ତ ଭାଇ ବହିନୀ ମାନେ, ଦେଖି ପାରୁତେ ରହିସା, ଆମର ପିଲାମାନେ ସବୁ ନେଇକି ଗୋଟେ ଜାଗା ଏକାଠି ହେଲୁ ଏଠି। ତାର ପଛେ ନେଇକି ଆମେ ସେ ବାଟେ ଯାଇକିରି ଆଇଲୁ, କିଛି ଉଠଲା ନାଇଁ। ତ ଏବେ ନେଇକି ଆମେ ସେ ବାଟେ ସେ ଡଙ୍ଗରେ ଯିବୁ। ତ ଆମର ପିଲାମାନେ ସବୁ ରେଡି ଅଛତ୍, ଦେଖି ପାରୁତେ ରହିସା। ଏବେ ଚନେକ ରେଷ୍ଟ କରବୁ, ତାର ପଛେ ବାହାରବୁ, ଆମେ ସେ ବାଟେ ଯିବୁ। ତ ଗଲା ପଛେ ମୁଇଁ ତମକେ ଦେଖାଇବି। ଚୈତ ମାସର ଆମବତୀ କାରା, ଆମବତୀ କାରା। ଚୈତ ମାସର ଆମବତୀ କାରା, ଆମବତୀ କାରା। କାଙ୍କଡ଼ା ସେରିଲା ପାରା ଏଲେ ତେବେ, କାଙ୍କଡ଼ା ସେରିଲା ପାରା। ନଡ଼ିଆ ଫୁଟାଇ ପାଣି ଆଣି ଦେବୁ, ପାଣି ଆଣି ଦେବୁ। ନଡ଼ିଆ ଫୁଟାଇ ପାଣି ଆଣି ଦେବୁ, ପାଣି ଆଣି ଦେବୁ। ଉଠ ବେଦା ତ ନା କରା ଏଲେ ତେବେ, ଉଠ ବେଦା ତ ନା କରା। ପିନ୍ଧାଇବୁ ଫୁଲ ସରା ଏ ଦେ ସୁନା, ପିନ୍ଧାଇବୁ ଫୁଲ ସରା। ଆଲେ କାଇ ଲମ୍ବା ନା। ତ ଭାଇ ବହିନୀ ମନ, ମୁଇଁ ତମର ପାଇଁ ଗୋଟେ ସାନଟା ସାଇରି ଶୁନାଇବି। ଭଲ୍ ଲାଗ୍ସି କି ନାଇଁ ଶୁନି ଦେଖୁ। ଚୈତ ପରବ ବଡ଼ ବେଟ ଦାଣ୍ଡେ, ମିଠା ଦିଆ ନିଆ ହେତେରେ ଲୋ ନନି ତୁଆଲୋ ଝିକା ଟାନା। ଚୈତ ପରବ ବଡ଼ ବେଟ ଦାଣ୍ଡେ, ମିଠା ଦିଆ ନିଆ ହେତେରେ ଲୋ ନନି ତୁଆଲୋ ଝିକା ଟାନା। ସେ କାତା ନନି ହେତୁ କରିଦେଲେ ମନ୍ ହେଇସି କାନା ବାନା। ସେ କାତା ନନି ହେତୁ କରିଦେଲେ ମନ୍ ହେଇସି କାନା ବାନା। ତ ଭାଇମାନେ, ଦେଖିପାରୁଥିବେ ଇସା, ଏଟା ହେଲା ଆମର ଡଙ୍ଗର। ଆମେ ନେଇକି ଏମିତି ଯିବୁ, ଆଗେ ଯିବୁ ଆମେ। ଏମିତି ଗଲେ ତଲେ ଯିବାର, ଆମେ ଏମିତି ଯିବୁ ଉପରେ। ଉପରେ ଯିବା। ତ ଭାଇ ବହିନୀ ମନ, ଏଟା ହେଲା ଆମର ଡଙ୍ଗର, ଦେଖିପାରୁଥିବେ ଇସା। ଆମେ ପୁରା ଉପରେ ଚଘି ଆଇଲୁ। ତ ଦେଖିପାରୁଥିବେ ସେ ବାଟେ ନେଇକି ଭାରତମାଳା ରାସ୍ତା। ଆରି ଏ ବାଟେ ଅଛି ଆମର ଶୁକ୍ରା ଭାଇନା। ହଁ, ଆନଲି। ତ ସେ ବାଟେ ଭିଉ ବଢ଼ିଆ ଦିଶଲାନି। ତାର ପଛେ ଆମେ ଉପରେ ଯିବୁ, ଉପରେ ଯାଇକିରି ତମକେ ଦେଖାଇବୁ। ଆଜି ଆମର ସିସାଗୁଡ଼ା ଭିତରେ ଗ୍ରାମ ପଞ୍ଚାୟତରେ ଆମର ଯେଉଁ ବଡ଼ ବେଟ କାଲି କରୁଛି, ଆଜି ତ ଆମେ ଟିଙ୍ଗରି ବେଟ ବାହାରିଛୁ। ଆମର ପରମ୍ପରା ପର୍ବ ଅଛି ଚୈତ ପର୍ବ ବୋଲି। ଆମେ ଯଦି ଏବେ ତ ଦେବତାଗୁଡ଼ିରୁ ପହଞ୍ଚିଲୁ, ଏବେ ବର୍ତ୍ତମାନ ବାଗୁଡ଼ି ବୋଲି କହିବେ, ସେଠୁ ନାଇକି ମାନେ ବାଗତି ବସ୍ତି, ସେଠୁ ପହଞ୍ଚିଲୁ। ଏବେ ଆଉ ଗୋଟେ ଡଙ୍ଗରେ ଏବେ ସେଠି ଯଦି ଯେଉଁ ବିଲୁଆ କି କାଡ଼ା କି ଆଉ ଟେକୁଆ କି ଆହୁରି କ'ଣ କଟରା କି କୌଣସି ସମ୍ବର କି ସେଇଟା ଯାକ ଯଦି ଉଠିଲେ ପିଲାମାନେ, ଆମେ ଯଦି ସେମାନେ ବଜା ବାଇତ କରିକିନା ତାପରେ ତାକୁ ଡାଲ ସମ୍ବର ବୋଲିକିନା କହିବେ ଆମର ଦେଶିଆରେ। ଚୈତ ପରବ ଆଜିଠୁ ବଡ଼ ବେଟ ସରିଲା ବେଳେ 10 ଦିନ ଅଛି ଆମର, ଦଶ ଚିଡ଼ବା ପାଇଁ 10 ଦିନ। 10 ଦିନ ମାନେ କିନ୍ତୁ ଗୋଟେ 2 ସପ୍ତାହ ନା 3 ସପ୍ତାହ ଲାଗଦବ ଆହୁରି। ଆଉ ସେଠରୁ ଆହୁରି କେତେ ଦୂର ଯାଇକରି ଆହୁରି ଦୂର ବଟେ ଯିବୁ ବୋଲି କହିଲେ ଆଉ ଅନ୍ୟ ପାହାଡ଼ରେ ବିଜା ଯାଇକରି ବାରିଆ କି ସମ୍ବର କି କ'ଣ କି ମାରିଲେ ଆହୁରି ଆସିବେ। ଆଉ ଯଦି ଝିଅମାନେ ଯଦି ସେମିତି ଯଦି ସେମାନେ ଡାଉଟ୍ କଲେ ଆଉ ଗୋଟେ ସିରାଲ ବୋଲି କହିବେ। ସିରାଲ ମାନେ କ'ଣ? ତାର ପିନ୍ଧିଥିବେ କ'ଣ କି କପଡ଼ା ନା କିସ, ସେଇଟା ଯଦି ବାନ୍ଧିଦେଲେ ନାଇଁ କି ବେଟ ଯଦି ହବ ନାଇଁ କହିଲେ, ମାରିକରି ନେବୁ ନାହିଁ ବୋଲି କହିଲେ ସେମାନେ ବାନ୍ଧିଦେବେ ଆଉ ଗାଁରେ ପହଞ୍ଚାଇବା ପାଇଁ ଦେବ ନାହିଁ। କୁ ଭାଉଜ ହଉ କି କୁ ନାନୀ ହଉ କି ଯେ ହଉ, ଏଟା ତ ଇଜ୍ଜତର କଥା। ଆଉ ଇଜ୍ଜତର ତ ଭାଇ, ଆମେ ନାଇଁ କି ଯୋଉ କେତେବେଳେ କେତେ କଥା, ବଡ଼ ବେଟ ଯଦି ହେଲେ ଭଲ କଥା, ନହେଲେ ତ ଲାଜର କଥା। ଏଇଟା ସେଥିପାଇଁ ବୋଲି ଆଉ ମୁଁ ବେଶୀ କହିପାରିବି ନାହିଁ। ଆମର ସିସାଗୁଡ଼ା ଗ୍ରାମରେ ଥାଇକରି ଆଉ ମା ଭଉଣୀମାନଙ୍କୁ ନମସ୍କାର।